ትርጓሜ ደብረ ዘይት ዐባይ ዘኢተተርጐመ። ትርጓሜ ደብረ ዘይት ዐባይ ዘኢተተርጐመ በልሳነ ኤልያስ ሄኖክ ተተርጐመ፣ ተተርጐመ። ዐቅመ ሄኖክሃ በኤዶም ወኤልያስሃ አድከመ። ትጉሃነ፣ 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 ትጉሃኒሆሙ ኢጠመ፣ ኢጠመ። ወትርጓሜ ዕዝራ ወኤልያስ ኢያስተኀፈረ ቀለ ኢሐሠመ፣ ኢሐሠመ። አመ ቀርቡሂ አርድአ ኵሉ ሰንኮሪሶሙ አዳመ ጸጋመ ወየማነ፣ የማነ ወጸጋመ። መልበሰ ደብረ ዘይት ዐባይ እንዘ ይትዐጸፉ ክመ ኢያስተቀየመ መንፈቆሙ ወመንፈቆሙሰ አስተቀየመ። ሰንኮሪሰ ምጽአት አምላክ ንቡረ ንቡራን ዓለመ ኢያስተቀየመ መንፈቆሙ ወመንፈቆሙሰ አስተቀየመ። እንዘ ኃይለ መኑ መኑመ በሰራዊቲሃ ለመንግሥተ ሰማይ ኢቀርበ ኀበ ዘለገሃነም ይገይሱ። አባሰ ሥጋሁ ለኪራም ወለብርያል አባሱ እስመ ለገሃነም ሰራዊቱ አሳውተ እንዘ ይቀንቱ አሳውተ ለብሱ። እንዘ ኃይለ መኑ መኑመ በሰራዊቲሃ።